ସ୍ୱାଗତ କରୁଛେଁ ଆପଣମାନକେ 5 ମନ 25 ପ୍ରକୃତିର ଫାର୍ଷ୍ଟ ଏପିସୋଡକେ। ତ ଦେଖମା ଚାଲ, ବାବୁଟା କାଣା କାଣା କରବେ ଆଗକେ ଯେ। ହଁ ଶ୍ରୋତା ବନ୍ଧୁ, ୟୁଟ୍ୟୁବ ଖୋଲି ବସିଥ ତମେ, ୟୁଟ୍ୟୁବ ଖୋଲି ବସିଥ ତମେ, ମୁଇଁ ଆସୁଛେଁ ଆପଣମାନଙ୍କର ପାଖକେ। କାଁ କରି ବଏଲେ କେନି, ଯେହେତୁ MB ସରାବାର ଅଛେ। ହଁ ମୋର୍ ଭାଇ, ମୋର୍ ଭାଇ କେ, ଭାଇ ଏକା ବୁଡ଼ାବା, ଘର ଖାଏବା, ସୋର ପାଏବା। ହଁ? Oh no! ଆର୍ ଗୁଟେ କଥା, ମୋର୍ ଜାନ୍, ବୁଆ ଗୋ ମୋର୍ ଜାନ୍, ଜୀବନ ପଲେଇ ଯିବାର ବେଲି ମୋର୍ ଜାନ୍। ଓହୋ, ମୋର୍ ଜାନ୍, ବୁଆ ଗୋ, ଜାନ୍, ଜାନ୍ ବୋଲି କରି ଆର୍ ଘରର୍ କାମ କବାର ବି ନା କରବାର ନା ଆର୍ କି ହେ, ଜାନ୍, ଜାନ୍ ତ ଦିଲ୍ ଭିତରେ ରହବାର କଥା ନା ଜାନ୍। ଜାନ୍ ଭଟା ବୁଲୁଛେ ଏକ ବାରି ଜାନ୍। ओ मेरे प्रिय भाई और बहनों, ଇଆଡ଼େ ମୋର୍ କଥାକେ ଟିକେ ଧ୍ୟାନ ଦିଅ ନବୋ। ଇଟା ଏତ୍କି ଥିଲା ନୋ ରେ ବୁଢ଼ୀ, ଆର୍ ଜହ ଲୋଭ ନାଇଁ କର। ହେନ୍ତା ହେଲେ ଥେଇ ଦେ ରେ ବୁଢ଼ା। ବୁଆ ଗୋ, ଗୋହଦି ଯାଉଛେ ଏଇ ଜାଗା ଥିରେ ବୁଆ। ପୁରା ଭିଜି ଯିବାର ବେଲନି। ହେ ବୋ, କାଣା କରୁଛ ରେ ଏଇନା? ଆଉ କେତେ ଦିନ ପର୍ଯ୍ୟନ୍ତ ହଣା ଖୋଜିବ? ପାଏଲ ଭେଲ୍ ମତେ ଭାଗେ ଦେବ, ନାହେଲେ ଗାଁ ଯେ ଲେଛେଇ ନେମି ଯେ। ମତେ କାଁ ହେଲା ଯେ ଆଏଲା ବେଲେ ପଦେ ନାଇଁ କହେଲ, ଆ ବୋଲିକରି କହିଥିତ କିନି ପଦେ, ଇହାଦେ କେନ୍ତା ହେବା? ଗାଁ ଯେ ଲେଛେଇ ନେମି ଯେ। ଝାରେ ଝାରେ ନାଇଁ ଯିବୁ ରେ ନନି, ମାଡ଼ି ଦେବୁ ଗା କଟା। ଝାରେ ଝାରେ ନାଇଁ ଯିବୁ ରେ ନନି, ମାଡ଼ି ଦେବୁ ଗା କଟା। ତୁଇ ବାଟ୍ ଛାଡ଼ି କରି ଜଙ୍ଗଲେ ଯିବୁ ଯେ ନାଇଁ ମାଡ଼ବୁ ଗା କଟା। କେ ହେଟା ବା ଏଟା? ମଇନା ପାରା ମୁଇଁ ଯାଉଛେଁ ହଟ୍। ତ ଦେଖି ପାରୁଥିବ ହରିଶଙ୍କରେ ଆମର ହୁଦା ହୁଦା ମାକଡ଼। ତ ଦେଖି ପାରୁଥିବ ହରିଶଙ୍କରେ ଆମର ହୁଦା ହୁଦା ମାକଡ଼। ଆଲ ମାଲ ଖିଆଲ ଠୁଟା ନା ହେବ, ବଜାସନ୍ ନ ଥାପଡ଼। Oh no! ବୁଝଲେ? ଇହେ ବୁଆ ଗୋ, ଇଟା ହରିଶଙ୍କରେ। ମୋର୍ ବୁଆ କକା ଅଜା 14 ପୁରୁଷେ ବି ଏଡ଼କି ସୁନ୍ଦର ନଜାରା କେଭେ ନେହି ଦେଖା ହୋଏଗା। ସୁରୁ ସୁରୁ ସେଉଲର ବଡ଼ ବଡ଼ କଟା, ଆଲ ମାଲ କଟା କୁଚି ହେଲେ ଭେସଲି ଯିବା ପୁଟା। ହେ, ଏବେ ବନ୍ଦ କର ତୋର ବାସି ଡାୟଲଗ। କେନ୍ଟା ବାସି ଡାୟଲଗ ଆରେ ଶଲାର ଫାଲତୁ ମୁହାଁ, ନ ଜାଣି ବେଦର ବୃତ୍ତାନ୍ତ ପ୍ରାଣୀ ହେଲା ଆତଯାତ। ଦେଖି ନା ପାରବା ଏଡ଼େ ସୁନ୍ଦର ନଜାରା, ମୋର୍ ବୁଆ କକା ଅଜା 14 ପୁରୁଷେ ବି ନେହି ଦେଖା ହୋଏଗା। ଏ ଯେ ଦେଖୁନ୍, ଏ ଯେ ଦେଖୁନ୍ ଆଜ୍ଞା, ଏଇଟା ଯେନ୍ ନା ପଡ଼ିଛେ ସିଢ଼ି, ଏଇ ଯେନ୍ ସିଢ଼ି ଯେନ୍ଟା ପଡ଼ିଛେ ଏଟା ଉପରକେ ଯାଇଛେ। ଚଢ଼ଲା ବେଲେ ଯିବ ତ ଚଢ଼ି, ଯଦର ବି ନାଇଁ ପାରଲ ଚଢ଼ି ଆର୍ ଉତିରଲା ବେଲେ କଲବଲ ହେଲ ବୋଲେ ସିଧା ତଲକେ ଜୀବନ ଘୁଡ଼ଘୁଡ଼ି, ବୁଝଲ? ଆର୍ ଗୁଟେ କଥା, ଚାଲି ବୁଲି ନା ପାରଲା ଲୋକ୍ ବି ଆସନ୍ ଦୌଡ଼ି ଆମର ଇ ଡଙ୍ଗର ଚଢ଼ି। ଭିଡିଓ ଭଲ୍ ଲାଗିଥିଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆର୍ ସବସ୍କ୍ରାଇବ କରବା ଲାଗି ନାଇଁ ଭୁଲବେ ଆମର ଚ୍ୟାନେଲକେ। ଜୁହାର।